ມື້ນີ້ຊິພາມາເບິ່ງສວນໝາກຖົ່ວແມ່ຍາຍນາງ. ໄປ ເຫັນແຕ່ສຽມກັບບົວລົດ ເຈົ້າຂອງເພິ່ນຈັກໄປໃສ. ມື້ນີ້ມາເບິ່ງກ່ອນເນາະ. ນີ້ ກ່ອນຊິເຂົ້າໄປ ເຫັນທາງໜ້ານີ້ ໄມ້ລຳປໍ ອ້າວ ປູກຊຸປີ. ອັນນີ້ເປັນບໍ່ນ້ຳ ບໍ່ມີນ້ຳ. ເຂົ້າມາແລ້ວ ນີ້ບັກຖົ່ວລາວປະມານ 130 ຫຼຸມ. ປີນີ້ເພິ່ນປູກໜ້ອຍ ເພາະວ່າປີທີ່ແລ້ວປູກຫຼາຍໂພດ ເມື່ອຍຍາມຂາຍ. ອຸດຕະ ຂ້ອຍບໍ່ໄດ້ເຮັດເດີ້ນີ້ພີ່ນ້ອງ ຫ່ຽວແລ້ວ ເປັນຫຍັງບຸ. ໃສ່ຄ້າງແລ້ວລຽບຮ້ອຍ ດອກແລ້ວກໍມີ ນີ້ ດອກແລ້ວ. ປູກໄດ້ປະມານ 3 ອາທິດແລ້ວມັ້ງນີ້ ບໍ່ໄດ້ພາມາເບິ່ງທີແລກ. ພີ້ ຂຶ້ນຄ້າງຈົນຮອດພີ້ແລ້ວ ຄ້າງເພິ່ນກໍຄືເກົ່າ ໃສ່ໄມ້ລຳປໍ. ຜູ້ໃດຕິດຕາມມາຕັ້ງແຕ່ແລກຊິຮູ້ວ່າ ເປັນຫຍັງແມ່ຄືໃຊ້ໄມ້ລຳປໍ ເພາະວ່າມັນຂຶ້ນຄ້າງດີ ແລ້ວກະມັນໝາກດົກ ເພິ່ນວ່າໄມ້ລຳປໍດີກວ່າໄມ້ແນວອື່ນ. ນີ້ ຂຶ້ນຈົນສຸດ. ດຽວມື້ໃໝ່ຈັ່ງຊິພາມາ ໃຫ້ແມ່ນາງພາຍ່າງເນາະ ບໍ່ຮູ້ວ່າເພິ່ນປູກແນວໃດ. ປຸ໋ຍເພິ່ນກໍໃສ່ແລ້ວ ແລ້ວກໍໃສ່ປຸ໋ຍຄອກນຳ ຂີ້ຄວາຍຄືເກົ່າ. ນີ້ ປູກໃນນາຄືເກົ່າ ປູກໃນຄັນນາ. ຈັກຊິພາເບິ່ງຫຍັງເນາະ. ອ້າວ ສຸດແລ້ວບັກຖົ່ວ ດຽວມື້ມັນໝາກຈັ່ງຊິພາມາເບິ່ງອີກ. ມາເບິ່ງທາງນີ້ຄ່ະ ໂຕນີ້ເປັນບັກອຶ ປູກພ້ອມກັນແປດຫຼຸມ ໝາກອຶ ຫຼືວ່າຟັກທອງ. ພຸ້ນ ຟັງພຸ້ນບາດນີ້ ບັກພ້າວ ໂຕນີ້ບັກພ້າວໃຫຍ່ບ້ານເຮົານີ້ແຫຼະ ສູງເວີຍປີນີ້ ປີນີ້ສູງ. ນີ້ມາເບິ່ງໂຕນີ້ບາດນີ້ ບັກພ້າວໄຟ ບໍ່ມີອັນເປັນຕາກິນຊ້ຳ ເອົາໄປກິນໝົດແລ້ວ. ໂຕນີ້ກໍສູງຂຶ້ນເຕີບຢູ່. ປີກາຍບໍ່ຕ້ອງໃຊ້ໄມ້ສາວ ປີນີ້ຕ້ອງໃຊ້ໄມ້ສາວໃນການສອຍ ໄມ້ສັບປາມ. ເບິ່ງ ຊິພາໄປເບິ່ງເປັດ. ນີ້ຂີ້ເຫຼັກ ຜູ້ໃດບໍ່ມີມາເອົານີ້ ຂີ້ເຫຼັກໃນນາ ເອົາໄວ້ແກງກິນ. ນີ້ເປັດ ເປັດເທດ ມີປະມານ 20 ໂຕ ຫຼຸດລອດຈາກໝາມາໄດ້ປະມານ 20 ໂຕນີ້ແຫຼະ. ໝາມັກແຮງເປັດນ້ອຍນີ້ ລ້ຽງແບບທຳມະຊາດພຸ້ນນະ. ສານີ້ກະມີປາຫຼາຍຢູ່ເດ້ນີ້. ໄປ ຊິພາໄປເບິ່ງໝາກພິກ. ປາດ ກົກຢູຄາ ຈັກແມ່ນອາຍຸຈັກປີນີ້ ຢ່າງໃຫຍ່ ມີປະມານ 10 ຕົ້ນ. ຍາມໃດເອີຍພໍ່ຊິຂາຍ. ນີ້ໆ ມາເບິ່ງໝູ ໝູຫຸ່ນດີ ມີຈັກໂຕ? ໜຶ່ງຕົວ ຫຸ່ນດີຄືເກົ່າ ສອງຕົວ. ເອົ້າ ບໍ່ເຄີຍພາມາເບິ່ງຈັກເທື່ອ ມີລູກ ໝູມີລູກ ຮະໂຢ. ບໍ່ເຄີຍຍ່າງມາເບິ່ງຈັກເທື່ອ ໝູອອກລູກກໍບໍ່ຮູ້. ລູກມີຫ້າໂຕ ໝູຫຸ່ນດີ. ໝ່ອງນີ້ເປັນພິກເດີຄ່ະ. ຫຸຍ ຄືຈັ່ງພິກຫຍວກເນາະ. ນີ້ ແມ່ປູກເອງເດີຄ່ະ ໂຕນີ້ ໜ້າຊິເປັນພິກຫຍວກເດີ. ປູກໃນໂພນ ບັກພິກໃນໂພນ. ໂອ້ ພິກຫຍວກອີ່ຫຼີ. ນີ້ ອູ້ ໜ່ວຍຢ່າງໃຫຍ່ເລີຍ. ນີ້ໆໆ ວິທີການຫົດນ້ຳກະບໍ່ລົດ. ນີ້ໆໆໆ ຢ່າງໃຫຍ່ເລີຍ. ເອົາໄປຊຸບແຊບແຮງ ພິກຫຍວກ. ສວນກະເສດພໍພຽງ. ແຕ່ກີ້ເປັນເຕົາຖ່ານ ເຫັນບໍ່ນະ ເຕົາຖ່ານ. ນອກຈາກປູກບັກຖົ່ວປະສົບຄວາມສຳເລັດແລ້ວ ເພິ່ນກະຊິປູກບັກພິກປະສົບຄວາມສຳເລັດຄືກັນເດີຄ່ະ ແມ່ຍານາງ. ໂອ້ ນີ້ຜັກອັນນີ້ກໍຈົນດອກນີ້. ຄັນແມ່ນມັນໄດ້ດອກໄດ້ໝາກແລ້ວ ມັນໂລ່ນໃສ່ ມັນຊິບໍ່ດັບແນວເດ້ ມັນຊິມີຕະຫຼອດ. ຜັກຊີຝຣັ່ງ ອັນນີ້ເປັນພິກພື້ນບ້ານ. ໄປ ໄປເບິ່ງແມ່ຍານາງເກືອໝູ.